ܕܡܢܗ ܡܠܦܢܝܬܐ ܠܘܣܝܐ ܕܘܝܕ، ܡܠܦܢܝܬܐ ܕܠܫܢܐ ܣܘܪܝܝܐ. ܕܪܫܢ ܕܐܕܝܘܡ ܝܠܗ ܣܕܪܐ ܚܡܝܫܝܐ. ܕܪܫܐ ܕ14. ܐܝܬܠܢ ܐܕܝܘܡ ܠܘܟܬܐ ܝܠܗ. ܕܪܫܢ ܝܠܗ ܠܘܟܬܐ، ܝܘܠܦܢܐ. ܚܙܚ ܐܕܝܐ ܒܝܕܥܚ ܡܐ ܝܠܗ ܝܘܠܦܢܐ. ܝܘܠܦܢܐ. ܩܪܝܢܗ: ܐܠܗܐ ܗܘ ܝܘܠܦܢܐ. ܠܝܢܐ، ܠܐ ܐܡܪܚ ܠܝܢܐ، ܠܝܢܐ ܕܪܚܡ ܝܘܠܦܢܐ. ܘܠܐ ܪܒܐ ܕܡܠܦ ܫܦܝܪ، ܥܒܝܕܝ ܪܒܐ ܒܡܠܟܘܬܟ. ܐܝܢܐ ܕܪܚܡ ܝܘܠܦܢܐ، ܢܗܘܐ ܟܫܝܪ ܒܟܠ ܥܕܢ. ܘܐܝܢܐ، ܠܐ ܐܡܪܚ ܘܐܝܢܐ، ܘܐܝܢܐ ܕܪܚܡ ܒܛܠܢܐ. ܠܐ ܡܨܐ، ܠܐ ܐܡܪܚ ܠܐ ܡܨܐ، ܕܐܡܪܚ ܠܐ ܡܨܐ ܕܢܗܘܐ ܟܫܝܪܐ، ܠܐ ܡܨܐ ܕܢܗܘܐ ܟܫܝܪܐ. ܒܪܢܫܐ ܩܢܝܚ ܦܝܛܘܬܐ، ܓܙܐ ܪܒܐ ܕܝܘܠܦܢܐ. ܘܪܚܩ، ܠܐ ܐܡܪܚ ܘܐܪܚܩ، ܘܪܚܩ ܡܢ ܡܐܝܢܘܬܐ، ܐܘܣܪܐ ܕܡܠܐ ܚܘܣܪܢܐ. ܕܝܐ ܐܢ ܝܠܦܚ ܠܗ ܒܣ ܐܝ ܓܘܬܐ ܒܝܠܦܚ ܠܗ. ܒܣ ܩܪܝܐ ܘܟܬܒܐ ܟܠܗ ܡܦܝܕܚ ܛܪܦܐ. ܒܟܬܒ̈ܐ ܩܪܝܚ ܦܝܛܐܝܬ، ܕܡܢܗܘܢ ܬܣܐ ܘܒܘܣܡܐ، ܘܡܢ ܪܚܡܬ ܟܪܣܐ ܐܗܡܐ، ܕܠܐ ܬܚܣܪ ܟܠ ܡܐ ܕܩܢܝܬ. ܓܒܝܠܟ ܕܟܠܬ ܐܠܗܐ، ܘܝܩܪ ܐܢܘܢ ܠܐܒܗܝܟ. ܕܒܨܠܘܬܗܘܢ ܬܫܬܘܙܘ ܡܢ ܟܠ ܦܚ̈ܐ ܘܬܩܠܬ̈ܐ. ܕܗܒܐ ܩܢܝܠܟ ܒܡܫܘܚܬܐ، ܘܝܘܠܦܢܐ ܕܠܐ ܒܡܫܘܚܬܐ. ܕܗܒܐ ܡܙܓܐ ܐܘܠܨܢ̈ܐ، ܘܗܢܐ ܢܝܚܐ ܘܒܘܣܡܐ. ܛܒܝ، ܐܝ ܟܠܗ ܚܝܠܐ، ܛܒܝ ܗܝ ܗܘܠܗ ܒܛܠܬܐ، ܐܝ ܚܪܬܐ ܟܠܗ ܚܝܠܐ. ܛܒܝ ܚܟܡܬܐ ܡܢ ܙܝܢܐ، ܘܝܘܠܦܢܐ ܡܢ ܡܡܘܢܐ، ܘܛܘܛܠܝܐ ܕܛܠܒ ܚܟܝܡ، ܡܢ ܡܠܟܐ ܣܒܐ ܣܟܠܐ. ܐܝ ܐܢܝ ܐܡܝܪܐ ܠܗ ܡܪܝ ܐܦܪܝܡ ܡܠܦܢܐ. ܡܪܝ ܐܦܪܝܡ ܡܠܦܢܐ، ܫܝܢ ܥܐ ܓܡܠ. 373. ܐܟܐ ܫܝܢ ܥܐ ܓܡܠ، ܝܥܢܝ 373. ܓܡܠ ܫܝܢ 300 ܝܠܗ، ܥܐ 70 ܝܠܗ، ܓܡܠ ܬܠܬܐ ܝܠܗ، ܒܬ ܐܡܪܚ 373. ܕܝܐ ܡܢܗܪܢ، ܚܙܚ ܡܐ ܡܢܕܝ ܝܠܗ ܝܘܠܦܢܐ. ܝܘܠܦܢܐ ܐܘ ܝܘܠܦܢܐ ܝܠܗ ܕܩܪܚ، ܚܙܚ ܝܘܠܦܢܐ. ܡܐ ܝܘܬܪܢܐ ܕܥܒܕ ܛܠܢܝ ܝܘܠܦܢܐ. دائما ܬܡܐ ܝܥܒܕܝ، ܝܥܢܝ مصر ܐܠܝܟܘܢ ܩܪܘܡܘܢ، ܩܪܘܡܘܢ. ܡܙܝܕܘ ܝܘܠܦܢܐ، ܝܘܠܦܢܐ. ܡܘܕܝ ܝܠܗ ܝܘܠܦܢܐ؟ ܐܠܗܐ ܗܘ ܝܘܠܦܢܐ. ܐܠܗܐ ܝܠܗ ܗܘ ܝܘܠܦܢܐ. ܡܢ ܐܠܗܐ ܝܠܗ ܗܘ ܝܘܠܦܢܐ. ܐܡܪ ܐܝܢܐ ܕܪܚܡ ܝܘܠܦܢܐ، ܐܝܢܝ ܕܡܚܒ ܝܘܠܦܢܐ. ܐܝ ܡܢ ܐܠܗܘܬܐ ܝܠܗ ܗܘ ܝܘܠܦܢܐ، ܐܝܢܝ ܕܡܚܒ ܠܗ ܝܘܠܦܢܐ. ܘܠܐ ܪܒܐ ܕܡܠܦ ܫܦܝܪ، ܐܘ ܓܘܪܐ ܕܡܠܦ ܨܦܝܝ. ܓܘܪܐ ܕܡܠܦ ܨܦܝܝ، ܐܘ ܒܬ ܐܡܪܚ ܪܒܝ ܕܡܠܦ ܨܦܝܝ، ܪܒܝ ܕܝ ܪܒܝ ܕܡܠܦ ܠܘܟܘܢ، ܓܘ ܡܕܪܫܬܐ ܐܝܢܝ ܡܠܦ ܠܘܟܘܢ، ܪܒܝ ܡܠܦ ܠܘܟܘܢ. ܥܒܝܕܝ ܪܒܐ ܒܡܠܟܘܬܟ، ܒܬ ܥܒܕ ܠܗ ܓܘܪܐ ܓܘ ܡܠܟܘܬܐ. ܐܟ ܡܪܐ ܐܠܗܐ ܝܠܗ ܗܘ ܝܘܠܦܢܐ، ܐܝܢܝ ܕܡܚܒ ܠܗ ܝܘܠܦܢܐ، ܘܠܐ ܪܒܐ ܕܡܠܦ ܫܦܝܪ، ܡܪܐ ܓܘܪܐ ܕܡܠܦ ܨܦܝܝ، ܥܒܝܕܝ ܪܒܐ ܒܡܠܟܘܬܟ، ܒܬ ܥܒܕ ܠܗ ܓܘܪܐ ܓܘ ܡܠܟܘܬܐ. ܐܝܢܐ ܕܪܚܡ ܝܘܠܦܢܐ، ܡܪܐ ܗܘ ܕܡܚܒ ܠܗ ܝܘܠܦܢܐ، ܢܗܘܐ ܟܫܝܪ ܒܟܠ ܥܕܢ، ܟܠ ܒܝܢܐ ܟܫܝܪܐ ܒܬ ܗܘܐ. ܗܘ ܒܚܪܬܘܬܐ ܓܝ ܡܫܕܪܝ ܠܗ ܠܡܕܪܫܬܐ، طبعا ܠܐ ܗܘܐ ܟܫܝܪ. ܒܣ ܕܡܠܒܕܝ ܐܙܠ ܒܥܝܐ ܝܘܠܦܢܐ ܟܠ ܒܝܢܐ ܟܫܝܪܐ ܒܬ ܗܘܐ. ܘܡܪܐ ܘܐܝܢܐ ܕܪܚܡ ܒܛܠܢܐ، ܐܝܢܝ ܕܡܚܒ ܠܗ ܒܛܝܠܘܬܐ، ܕܠܐ ܡܚܒ ܠܗ ܚܫܬܐ ܠܡܕܪܣܐ، ܒܣ ܒܥܝ ܗܘܐ ܓܘ ܒܝܬܐ ܒܠܓܘ ܡܫܕܪܝ ܠܗ ܒܒܘܗ ܝܡܗ ܕܝܗ، ܐܢ ܠܐ ܒܬ ܐܙܠܬ، ܐܢ ܠܐ ܒܬ ܐܙܠܬ، ܠܐ ܡܨܐ ܕܢܗܘܐ ܟܫܝܪܐ، ܠܐ ܡܨܐ ܕܗܘܐ ܟܫܝܪܐ. ܠܐ ܡܨܐ ܕܗܘܐ ܟܫܝܪܐ. ܕܡܠܒܕܝ ܠܗ ܐܙܠ ܠܡܕܪܫܬܐ، طبعا ܠܐ ܩܪܐ ܠܗ ܕܪܫܐ ܕܝܗ، ܠܐ ܗܘܐ ܟܫܝܪܐ. ܡܪܐ ܒܪܢܫܐ ܩܢܝܚ ܦܝܛܘܬܐ، ܒܪܢܫܐ ܩܢܝ ܠܘܟ ܙܝܪܟܘܬܐ، ܟܫܝܪܘܬܐ، ܗܘܝ ܟܫܝܪܐ. ܓܙܐ ܪܒܐ ܕܝܘܠܦܢܐ، ܡܠ ܗܘܐ ܠܘܟ ܚܕ كنز ܓܘܪܐ ܕܝܘܠܦܢܐ، كنز ܠܐ كنز ܙܘܙ̈ܐ، كنز ܓܘܪܐ ܕܝܘܠܦܢܐ. ܘܪܚܩ ܡܢ ܡܐܝܢܘܬܐ، ܪܚܘܩ ܓܢܘܟ ܡܢ ܟܣܠܘܬܐ. ܐܘܣܪܐ ܕܡܠܐ ܚܘܣܪܢܐ، ܕܠܐ ܗܘܬ ܡܚܕܘ ܐܘܣܪܐ ܝܡܪܝ ܠܗ ܚܙܝܢܐ، ܐܘ ܝܡܪܚ ܠܗ ܝܥܢܝ ܥܡܒܪܐ ܒܠܫܢܐ ܕܝܢ، ܝܥܢܝ ܥܡܒܪܐ، ܕܝܗ ܝܡܠܝܬܐ ܒܛܝܠܘܬܐ، ܝܥܢܝ ܡܐ ܣܦܩܬܐ ܝܗܘܐ. ܝܥܢܝ ܐܘܣܪܐ، ܝܥܢܝ ܚܙܝܢܐ ܕܝܗ ܝܡܠܝܬܐ ܚܘܣܪܢܐ، ܝܥܢܝ ܒܛܝܠܘܬܐ. ܝܥܢܝ ܩܨܕܗ ܡܐ ܡܢܕܝ ܝܠܗ، ܝܥܢܝ ܡܐܟܐ ܚܙܝܢܐ ܚܕ ܥܡܒܪܐ ܬܘܝܐ، ܟܡ ܠܝܬ ܠܗ ܗܘ ܓܘܗ ܕܝܗ. ܡܦܝܕܚ ܛܪܦܐ ܘܠܡܪܐ ܒܟܬܒ̈ܐ ܩܪܝܚ ܦܝܛܝ، ܒܢ ܟܬܒ̈ܐ ܩܪܘܡܘ ܟܫܝܪܘܬܐ، ܒܟܬܒ̈ܐ ܒܟܬܒ̈ܐ، ܟܠ ܟܬܒܐ ܟܡܐ ܟܬܒ̈ܐ ܐܝܬ ܠܗ ܒܟܬܒ̈ܐ ܩܪܝܚ ܦܝܛܝ ܟܫܝܪܘܬܐ. ܕܡܢܗܘܢ ܬܣܘ ܒܘܣܡܐ، ܕܡܢܝܗܝ ܒܫܩܠܬ ܒܣܝܡܘܬܐ، ܡܢ ܕܐܢܝ ܟܬܒ̈ܐ ܒܫܩܠܬ ܒܣܝܡܘܬܐ. ܡܢ ܪܚܡܐ ܕܟܪܣܐ ܐܗܡܐ، ܠܡܪܐ ܡܢ ܡܚܒܬܐ ܕܟܣܐ، ܡܚܒܬܐ ܕܟܣܐ ܥܒܕ ܠܗ إهمال. ܠܐ ܡܠܗܐ ܗܘܪ ܒܠ ܗܘܪ ܟܣܐ، ܡܚܒܬܐ ܕܟܣܐ ܥܒܕ ܠܗ إهمال. ܠܐ ܬܚܣܪ ܟܠ ܡܐ ܕܩܢܝܬ، ܠܐ ܚܣܪܬ ܟܠ ܡܢܕܝ ܕܩܢܝܢ ܠܗ. ܐܢ ܟܣܐ ܒܘܫ ܡܚܒܬܐ ܡܢ ܕܝܘܠܦܢܘܟ، ܟܠ ܡܢܕܝ ܕܝܘܬ ܩܢܝܢ ܠܗ ܒܚܣܪܬ، ܠܐ ܬܚܣܪ ܟܠ ܡܐ ܕܩܢܝܬ. ܓܒܝ ܠܟ ܕܓܠܐ ܕܐܠܗܐ، ܠܡܪܐ ܡܓܒܝ ܠܘܟ ܙܕܘܥܬܐ ܕܐܠܗܐ، ܝܥܢܝ ܙܕܥܝ ܡܢ ܐܠܗܐ، ܓܒܝ ܠܟ ܕܓܠܐ ܕܐܠܗܐ، ܝܥܢܝ ܡܓܒܝ ܠܘܟ ܙܕܘܥܬܐ ܕܐܠܗܐ، ܡܬܡܪܚ ܙܕܥܝ ܡܢ ܕܐܠܗܐ. ܘܝܩܪ ܐܢܘܢ ܠܐܒܗܝܟ، ܝܩܪ ܠܒܒܘܟ ܘܝܡܘܟ، ܒܒܘܟ ܘܝܡܘܟ ܡܐ ܒܥܝ ܡܢܘܟ؟ ܒܣ ܒܥܝ ܡܢܘܟ ܩܕ ܐܙܠܬ ܡܕܪܫܬܘܟ، ܗܘܬ ܢܨܝܚܐ، ܛܐ ܓܢܘܟ ܕܗܘܬ ܢܨܝܚܐ. مستقبل ܦܠܛܬ ܚܕ ܡܢܕܝ، ܚܕܟܡܐ ܦܠܛܝ دكتور، ܚܕܟܡܐ ܦܠܛܝ مهندسين، ܚܕܟܡܐ ܦܠܛܝ ܪ̈ܒܝܢ، ܟܠ ܚܕ ܚܕ ܡܢܕܝ ܦܠܛ. ܐܟܐ ܠܡܪܐ، ܡܓܒܝ ܠܘܟ ܙܕܘܥܬܐ ܕܐܠܗܐ، ܡܝܩܪ ܠܒܒܘܟ ܘܝܡܘܟ، ܕܒܨܠܘܬܗܘܢ ܬܫܬܘܙܐ، ܒܨܠܘܬܐ ܕܒܒܘܟ ܘܝܡܘܟ ܦܝܫܝܬܘܢ ܡܦܘܪܩܐ. ܡܢ ܟܠ ܦܚܐ ܘܬܩܠܬܐ، ܡܢ ܟܠ ܦܚܐ ܘܥܪܩܠܬܐ. ܐܝܡܢ ܢܦܠܝܬܘܢ ܓܘ ܚܕ ܥܪܩܠܬܐ، ܚܕ ܥܝܩܘܬܐ، ܨܠܘܬܐ ܕܒܒܘܟ ܘܝܡܘܟ ܡܛܝ ܐܠܘܟܘܢ. ܐܟܐ ܠܡܪܐ ܕܗܒܐ ܩܢܝ ܠܟ ܒܡܫܘܚܬܐ، ܕܗܒܐ ܩܢܝ ܠܘܟ ܒܩܝܣ، ܕܗܒܐ ܒܩܝܣ، ܚܕܟܐ ܩܢܝ ܠܘܟ ܕܗܒܐ. ܒܣ ܝܘܠܦܢܐ ܕܠܐ ܒܡܫܘܚܬܐ، ܝܘܠܦܢܐ ܕܠܐ قياس. ܝܥܢܝ ܟܡܐ ܕܡܨܬ ܠܘܦ، ܠܘܦ، ܠܘܦ. ܐܟܐ ܛܡܐ ܠܡܪܐ ܕܗܒܐ ܡܙܓܐ ܐܘܠܨܢ̈ܐ. ܕܗܒܐ ܠܡܪܐ ܟܐ ܡܙܝܕ ܠܗ ܩܘܝܬܐ. ܛܡܐ ܘܬܗܘܐ ܠܙܘܙ̈ܐ، ܬܗܘܐ ܠܕܗܒܐ، ܬܗܘܐ ܠܡܢܕܝܢ̈ܐ، دائما ܝܐ ܡܬܚܡܘܢ ܡܙܝܕ ܠܗ، ܕܐܟܝ ܡܙܝܕ ܠܗ ܙܘܙ̈ܐ ܕܝܗ، ܕܐܟܝ ܡܙܝܕ ܠܗ مال ܕܝܗ، ܡܐ ܒܬ ܥܒܕ، ܟܡܐ ܒܬ ܒܙܘܢ، ܟܡܐ سيارة ܒܬ ܗܘܐ ܠܗ، ܙܘܙ̈ܐ ܕܝܗ ܟܡܐ ܢܒܠ ܠܗ. ܐܟܐ ܒܣ ܗܘ ܗܢܐ ܢܝܚܐ ܘܒܘܣܡܐ، ܒܣ ܝܘܠܦܢܐ ܝܠܗ ܡܢܝܚܬܐ ܘܒܣܝܡܘܬܐ. ܝܠܗ ܡܢܝܚܬܐ ܘܒܣܝܡܘܬܐ، ܐܢܫܐ ܒܬ ܗܘܐ راحة ܘܡܪܬܐ. ܛܥܝ ܚܟܡܬܐ ܡܢ ܙܝܢܐ، ܘܠܡܪܐ ܒܘܫ ܨܦܝܝ ܝܠܗ ܗܘܢܐ ܡܢ ܬܘܢܓܐ، ܡܢ سلاح، ܡܢ ܙܝܢܐ، ܬܘܢܓܐ. ܘܝܘܠܦܢܐ ܡܢ ܡܡܘܢܐ، ܘܝܘܠܦܢܐ ܙܐ ܒܘܫ ܨܦܝܝ ܝܠܗ ܡܢ ܕܙܘܙܐ. ܝܘܠܦܢܐ ܒܘܫ ܨܦܝܝ ܝܠܗ ܡܢ ܕܙܘܙܐ، ܐܢ ܝܘܠܦܢܐ ܗܘܐ ܙܘܙܐ ܒܓܢ ܕܝܗ ܒܬ ܐܬܐ. ܘܛܘܛܠܝܐ ܕܛܠܐ ܘܚܟܝܡ. ܛܘ ܝܥܢܝ ܨܦܝܝ، ܐܘ ܛܠܝܐ ܙܥܘܪܐ ܘܗܘܢܢܐ. ܝܥܢܝ ܨܦܝܝ ܝܠܗ ܐܘ ܛܠܝܐ ܙܥܘܪܐ ܘܗܘܢܢܐ. ܡܢ ܡܠܟܐ ܣܒܐ ܣܟܠܐ، ܒܘܫ ܡܢ ܡܠܟܐ ܣܒܐ ܣܟܠܐ. ܠܡܪܐ ܐܘ ܛܠܝܐ ܕܝܠܗ ܙܥܘܪܐ، ܝܥܢܝ ܠܡܪܐ ܐܘ ܛܠܝܐ ܙܥܘܪܐ ܒܘܫ ܨܦܝܝ ܝܠܗ ܘܗܘܢܢܐ ܡܢ ܕܗܘ ܡܠܟܐ ܣܒܐ ܕܗܘ ܣܟܠܐ، ܝܥܢܝ ܕܠܐ ܗܘ ܝܠܝܦܐ، ܕܗܘ جاهل، ܒܥܪܒܝ ܐܡܪܝ ܠܗ جاهل. ܐܝ ܐܝܢܝ ܐܡܝܪܐ ܠܗ ܠܢܝ، ܐܡܝܪܐ ܠܗ ܠܢܝ ܡܪܝ ܐܦܪܝܡ ܡܠܦܢܐ. ܐܝܐ ܕܐܢܝ ܝܠܗ ܕܡܪܝ ܐܦܪܝܡ ܡܠܦܢܐ، ܕܐܟܝ ܕܐܡܝܪܝ ܐܝܐ ܓܘ ܬܚܪܝܬܐ ܛܠܝܐ ܦܡܠܒܐ ܝܠܗ، ܐܝ ܟܠܗ ܕܩܪܚ ܠܗ ܘܟܬܒܚ ܠܗ ܝܠܗ. ܐܝܐ ܝܠܗ ܝܘܠܦܢܐ. ܕܝܐ ܡܦܝܕܚ ܛܪܦܝܢܝ ܐܝܬܠܢܝ ܕܘܪܫܐ. ܕܘܪܫܐ ܙܐ ܐܦ ܐܝ ܡܐܟ ܕܐܢܐ ܐܚܪ̈ܢܐ ܡܐ ܒܟܬܒܢܗ، ܒܣ ܒܟܬܒܢܗ ܦܘܢܝܐ. ܠܐ ܟܬܒܢܗ ܟܠܗ، ܕܠܐ ܐܙܠܐ ܥܕܢܐ ܪܒܐ، ܠܝܬܠܢܝ ܪܒܐ ܥܕܢܐ. ܐܠܦ. ܘܠܡܪܐ ܐܝܟܢܐ ܢܗܘܐ ܥܝܢܐ ܕܪܚܡ ܝܘܠܦܢܐ، ܐܝܟܢܐ. ܕܐܟܝ ܒܬ ܗܘܐ، ܐܝܟܢܐ ܝܥܢܝ ܕܐܟܝ. ܢܗܘܐ ܒܬ ܗܘܐ ܥܝܢܐ ܕܪܚܡ ܝܘܠܦܢܐ، ܗܘ ܕܡܚܒ ܠܗ ܝܘܠܦܢܐ. ܕܐܟܝ ܒܬ ܗܘܐ ܗܘ ܕܡܚܒ ܠܗ ܝܘܠܦܢܐ؟ ܕܐܟܝ ܒܬ ܗܘܐ؟ ܡܐܟ ܐܡܝܪܐ ܓܘ ܕܝܗ؟ ܡܐܟ ܐܡܝܪܐ ܢܗܘܐ ܟܫܝܪ ܒܟܠ ܥܕܢ. ܢܗܘܐ، ܐܝ ܢܘܢ ܝܠܗ. ܢܗܘܐ ܒܬ ܗܘܐ ܟܫܝܪ. ܝܥܢܝ ܟܫܝܪܐ، ܚܦܝܛܐ، زيرك، ܟܫܝܪ ܒܟܠ ܥܕܢ، ܟܠ ܒܝܢܐ. ܒܟܠ ܥܕܢ. ܢܗܘܐ ܟܫܝܪ ܒܟܠ ܥܕܢ. ܥܝܢܐ ܕܪܚܡ ܝܘܠܦܢܐ، ܢܗܘܐ ܟܫܝܪ ܒܟܠ ܥܕܢ. ܒܬ ܗܘܐ ܟܫܝܪܐ ܟܠ ܒܝܢܐ. ܐܝܬܠܢܝ ܒܝܬ. ܒܝܬ ܡܐ ܝܠܗ ܒܐܡܪܐ ܠܢܝ؟ ܐܝܟܢܐ ܢܗܘܐ ܥܝܢܐ ܕܪܚܡ ܒܛܠܢܐ. ܐܟܐ ܐܡܪ ܝܕܥ ܠܢܝ ܕܐܟܝ ܒܬ ܗܘܐ ܗܘ ܕܡܚܒ ܠܗ ܝܘܠܦܢܐ، ܐܟܐ ܐܡܪ ܐܝܟܢܐ ܘܕܐܟܝ ܒܬ ܗܘܐ ܗܘ ܕܠܐ ܡܚܒ ܠܗ ܝܘܠܦܢܐ، ܕܡܚܒ ܒܛܝܠܘܬܐ. ܐܝܟܢܐ ܢܗܘܐ ܥܝܢܐ ܕܪܚܡ ܒܛܠܢܐ، ܒܛܝܠܘܬܐ، ܝܥܢܝ ܕܠܐ ܡܚܒ ܠܗ ܚܫܬܐ ܠܡܕܪܫܬܐ، ܕܡܚܒ ܠܗ ܒܛܝܠܘܬܐ. ܠܐ ܒܣ ܐܢܐ ܕܡܕܪܫܬܐ، ܝܥܢܝ ܡܢܕܝ ܐܚܪܢܐ ܙܐ ܒܣ ܐܝܐ ܘܚ ܡܕܪܫܬܐ ܒܣ ܡܕܪܫܬܐ ܐܚܬܘܢ ܬܡܠܚ ܕܝ ܐܡܪܚ ܒܫܘܠܐ ܐܚܪܢܐ. ܐܝܟܢܐ ܕܐܟܝ ܒܬ ܗܘܐ ܗܘ ܕܡܚܒ ܠܗ ܒܛܠܢܐ؟ ܐܟܐ ܐܡܪܐ ܢܗܘܐ ܟܫܪܟܘ ܠܥܕܢ، ܐܟܐ ܡܐ ܒܬ ܐܡܪ؟ ܠܐ ܡܨܐ. ܠܐ ܡܨܐ. ܠܐ ܡܨܐ. ܠܐ ܡܨܐ. ܕܢܗܘܐ، ܕܢܗܘܐ ܟܫܝܪܐ. ܠܐ ܡܨܐ ܕܗܘܐ ܟܫܝܪܐ. ܠܐ ܡܨܐ ܕܢܗܘܐ ܟܫܝܪܐ. ܠܐ ܡܨܐ ܩܕ ܗܘܐ ܙܝܪܟ ܛܡܐ، ܐܝܡܢ ܚܒܠܗ ܒܛܝܠܘܬܐ، ܠܐ ܡܨܐ ܕܗܘܐ ܟܫܝܪܐ، ܠܐ ܡܨܐ ܩܪܐ، ܠܐ ܡܨܐ ܕܗܘܐ ܟܫܝܪܐ. ܓܡܠ ܐܡܪܐ. ܡܢܐ ܐܝܬ ܚܦܝܛܘܬܐ؟ ܡܘܕܝ ܝܠܗ ܚܦܝܛܘܬܐ؟ ܚܦܝܛܘܬܐ ܝܥܢܝ ܟܫܝܪܘܬܐ. ܡܘܕܝ ܝܠܗ ܚܦܝܛܘܬܐ؟ ܡܘܕܝ ܒܬ ܗܘܝܐ ܚܦܝܛܘܬܐ؟ ܡܢܐ ܐܝܬ ܚܦܝܛܘܬܐ؟ ܡܢܐ ܐܝܬ ܚܦܝܛܘܬܐ؟ ܒܬ ܗܘܝܐ ܓܙܐ ܪܒܐ ܕܝܘܠܦܢܐ، ܒܬ ܗܘܝܐ ܚܕ ܓܙܐ، ܚܕ كنز ܓܘܪܬܐ ܕܝܘܠܦܢܐ. ܓܙܐ ܪܒܐ ܕܝܘܠܦܢܐ. ܒܬ ܗܘܝܐ ܚܕ ܓܙܐ، ܚܕ كنز ܓܘܪܬܐ، ܓܘܪܬܐ ܕܝܘܠܦܢܐ. ܓܙܐ ܪܒܐ ܕܝܘܠܦܢܐ. ܕܐܙܠܚ ܕܠܬ. ܡܘܢ ܐܝܬ ܡܥܝܢܘܬܐ ܘܡܘܕܝ ܝܠܗ ܟܣܠܘܬܐ؟ ܡܘܕܝ ܝܠܗ ܟܣܠܘܬܐ؟ ܡܐ ܒܬ ܥܒܕܐ ܠܢ ܟܣܠܘܬܐ؟ ܚܕ ܐܢܫܐ ܕܡܚܒܐ ܟܣܠܘܬܐ. ܡܘܕܝ ܝܠܗ، ܡܐ ܒܬ ܗܘܐ ܐܘ ܕܡܚܒ ܠܗ ܟܣܠܘܬܐ؟ ܡܘܢ ܐܝܬ ܡܥܝܢܘܬܐ؟ ܒܬ ܗܘܝܐ ܐܘܣܪܐ، خزينة، ܐܡܒܪܐ، ܐܘܣܪܐ ܕܡܠܐ ܬܝ ܡܠܝܬܐ ܚܘܣܪܢܐ. ܐܚܢܝ ܒܬ ܐܡܪܚ ܐܚܢܝ ܡܚ خزينة ܕܗܘܝܐ ܣܦܩܬܐ، ܟܘ ܡܢܕܝ ܕܠܐ ܗܘܐ ܓܘܗ ܕܝܗ. ܐܠ ܡܪܐ ܐܘܣܪܐ ܕܗܘܝܐ ܡܠܝܬܐ ܚܘܣܪܢܐ، ܚܘܣܪܢܐ ܝܥܢܝ ܒܛܝܠܘܬܐ، ܒܬ ܐܡܪܚ ܡܚ خزينة ܕܠܐ ܗܘܐ ܟܘ ܡܢܕܝ ܓܘܗ ܕܝܗ ܕܗܘܝܐ ܣܦܩܬܐ. ܐܢܐ ܝܠܗ ܚܘܣܪܢܐ، ܐܢܐ ܟܬܒܬ ܠܗ ܚܘܣܪܢܐ. ܐܟܐ ܐܢܐ ܝܠܗ، ܐܢܐ ܐܠܦ ܘܒܝܬ ܘܓܡܠ ܘܕܠܬ. ܐܢܐ ܐܝܬܠܢܝ، ܚܙܚ ܗܐ ܡܐ ܝܠܗ ܒܐܡܪܐ ܐܠܢܝ. ܡܘܢ ܐܝܬ ܗܘ ܛܒ، ܐܝܢܝ ܡܢ ܕܐܢܐ ܒܘܫ ܝܠܗ ܨܦܝܝ. ܕܝܗ ܒܬ ܐܡܪܢ ܠܘܟܘܢ ܐܝܢܝ. ܕܗܒܐ ܐܘ ܝܘܠܦܢܐ، ܓܘ ܕܪܫܐ ܕܩܪܝܐ ܠܢܝ، ܐܡܪܢܝ ܡܐ ܒܘܫ ܝܠܗ ܨܦܝܝ. ܕܗܒܐ ܐܘ ܝܘܠܦܢܐ، ܐܝ ܗܐ ܝܠܗ. ܕܗܒܐ ܐܘ ܝܘܠܦܢܐ، ܐܝܢܝ ܒܘܫ ܨܦܝܝ، ܕܗܒܐ ܝܢ ܝܘܠܦܢܐ؟ ܐܡܪܢ ܝܘܠܦܢܐ ܒܘܫ ܨܦܝܝ. ܛܡܐ ܕܐܡܪܚ ܐܚܢܝ ܕܗܒܐ ܐܝ مزيد ܥܝܩܘܝܬ̈ܐ. ܒܣ ܝܘܠܦܢܐ ܝܠܗ ܡܢܝܚܬܐ ܘܒܣܝܡܘܬܐ. ܘܗܢܐ ܢܝܚܐ ܘܣܐ ܝܥܢܝ ܒܣ ܝܘܠܦܢܐ ܝܠܗ ܡܢܝܚܬܐ ܘܒܣܝܡܘܬܐ. ܐܝܢܝ ܒܘܫ ܬܙܐ ܐܝܕܢ؟ ܕܐܡܪܚ ܐܚܢܝ ܝܘܠܦܢܐ. ܛܡܐ ܕܗܒܐ ܐܝ مزيد ܥܝܩܘܝܬ̈ܐ، ܒܣ ܝܘܠܦܢܐ ܝܠܗ ܢܝܚܐ ܘܒܣܝܡܘܬܐ. ܐܚܪܬܐ. ܚܟܡܬܐ ܐܘ ܙܝܢܐ، ܗܘܢܐ ܐܘ ܬܘܢܓܐ؟ ܐܝܢܝ؟ طبعاً ܚܟܡܬܐ، ܛܡܐ ܐܘ ܕܗܘܐ. ܚܟܡܬܐ. ܐܘ ܐܢܫܐ ܕܗܘܐ ܗܘܢܢܐ ܒܚܠܦ ܠܟܠ ܡܢܕܝ. ܠܐ ܕܥܢ ܠܗ ܗܘܐ ܠܬܘܢܓܐ، ܩܕ ܚܠܦ ܠܕܫܡܢ ܕܝܗ. ܡܐ ܡܢܕܝ ܒܚܠܦ ܠܕܫܡܢ ܕܝܗ، ܒܗܘܢ ܕܝܗ ܒܚܠܦ ܠܕܫܡܢ ܕܝܗ. ܐܟܐ ܒܐܡܪܐ ܐܝܢܝ ܡܢ ܕܐܢܐ ܛܠܝܐ ܚܟܝܡܐ ܐܘ ܡܠܟܐ ܣܒܐ؟ ܐܝܢܝ ܛܠܝܐ ܒܘܫ ܬܙܐ؟ ܚܕ ܛܠܝܐ ܝܠܗ ܙܥܘܪܐ ܕܗܘܐ ܗܘܢܢܐ، ܐܢ ܡܠܟܐ ܕܗܘܐ ܣܟܠܐ، ܚܕ ܡܠܟܐ ܕܗܘܐ ܣܟܠܐ، جاهل. طبعاً ܛܠܝܐ ܚܟܝܡܐ، ܚܕ ܛܠܝܐ ܝܠܗ ܙܥܘܪܐ ܕܗܘܐ ܗܘܢܢܐ. ܛܠܝܐ ܚܟܝܡܐ. ܚܟܝܡܐ، ܠܐ ܗܘܠܗ ܒܐܡܪܐ ܡܠܟܐ ܣܟܠܐ، ܡܠܟܐ جاهل، ܘܕܗܘܐ جاهل، جاهل ܝܠܗ. ܟܘ ܡܢܕܝ ܠܐ ܝܕܥ، ܒܣ ܛܠܝܐ ܕܗܘܐ ܗܘܢܢܐ، ܗܘܢܢܐ ܝܠܗ. ܐܝܢܝ ܒܘܫ ܨܦܝܝ ܝܠܗ، ܓܢܢ ܝܕܥܚ ܛܠܝܐ ܚܟܝܡܐ ܒܘܫ ܨܦܝܝ ܝܠܗ ܡܢ ܕܐܘܐ ܡܠܟܐ ܕܗܘܐ جاهل، ܕܗܘܐ ܣܟܠܐ. ܐܦܝܐ ܦܪܝܩܐ ܠܢ ܐܘ ܕܪܫܢ. ܫܩܠܚ ܐܚܢܝ ܚܕ ܕܪܫܐ ܐܚܪܬܐ ܝܠܗ ܠܘܚܬܐ. ܠܘܚܬܐ ܝܥܢܝ ܡܐ ܒعربية ܐܡܪܝ ܠܗ محفوظة. محفوظة ܡܐ ܡܢܕܝ ܝܠܗ ܕܝܠܦܚ ܠܗ ܡܢ ܠܒܐ. ܕܝܗ بدل ܠܘܚܬܐ ܡܐ ܫܩܠܗ ܝܘܠܦܢܐ ܓܡܥ ܫܩܠܗ. ܡܐ ܦܝܕܚ ܐܚܢܝ ܛܪܦܝܢܝ، ܚܙܚ ܐܚܢܝ ܡܐ ܐܝܬܠܢܝ. ܐܝܐ ܝܠܗ ܒܐܡܪܐ ܘܠܝܬܐ ܟܬܘܒ ܚܘܪܣܟ ܐܪܒܥܐ ܚܘܛ̈ܐ ܩܕܡܝܐ ܡܢ ܗܢܐ ܕܪܫܐ. ܐܢܐ ܝܡܪܢ ܟܠܗ ܟܬܒܝܬܘܢ ܠܗ، ܠܐ ܒܣ ܐܪܒܥܐ ܪ̈ܙܐ. ܐܢܐ ܐܡܪܬܐ ܝܠܦܝܬܘܢ ܐܫܬܐ ܪ̈ܙܐ، ܟܬܒܐ ܟܠܗ ܡܝܪ ܟܬܒܚ ܠܗ. ܐܝܐ ܠܝܬܠܢ علاقة ܡܢܗ. ܐܝܬܠܢ ܕܪܫܐ ܕ15، ܐܘܡܬܐ ܘܡܬܐ. ܐܘܐ ܡܐ ܡܢܕܝ ܝܠܗ؟ ܝܠܗ ܩܪܝܢܐ. ܩܪܝܢܐ. ܡܐ ܕܪܫܢܝ؟ ܐܘܡܬܐ، ܕܝܗ ܒܝܕܥܚ ܡܐ ܡܢܕܝ ܝܠܗ معنى ܕܐܘܡܬܐ ܘܡܬܐ. ܐܘܡܬܐ ܘܡܬܐ. ܐܟܐ ܐܘܡܬܐ ܝܥܢܝ ملة. ܐܘܡܬܐ. ܐܚܢܝ ملة، ܐܚܢܝ شعب ܕܝܢ ܐܡܪܝ ܠܗ ܐܘܡܬܐ. ܘܡܬܐ ܝܥܢܝ ܐܬܪܐ، ܘܐܬܪܐ ܕܝܘܚ ܓܘܗ، ܕܐܢܝ ܐܬܪ̈ܐ ܚܝܐ، ܓܘ عراق ܚܝܐ. ܕܝܗ ܒܩܪܝܢ ܠܘܟܘܢ ܐܘܡܬܐ ܘܡܬܐ. ܗܕܝ ܗܕܝ، ܡܢ ܕܚܕܕܐ. ܕܪܚ ܒܠܐ. ܟܠܢܫ ܪܚܡ ܠܒܝܬܐ، ܠܐ ܐܡܪܚ ܠܒܝܬܐ، ܠܒܝܬܐ ܕܗܘܐ ܐܬܝܠܕ. ܘܨܒܐ ܕܠܘ، ܠܐ ܐܡܪܚ ܕܐܠܘ، ܕܠܘ، ܩܠܘ ܪܚܫܐ ܠܕܠܬ، ܕܠܘ ܒܝܬܐ ܗܘ ܓܢܬܐ ܢܗܘܐ. ܕܘܪܕܐ، ܕܘܪܕܐ ܘܪܝܚܢܐ ܡܙܕܗܝܐ ܘܦܐܪܐ ܘܒܢܐ، ܠܐ ܐܡܪܚ ܘܒܢܐ، ܘܒܢܐ ܡܫܪܬܚܐ. ܐܦܢ ܢܗܘܐ ܟܘܪܚܐ ܒܨܝܪܐ ܐܘ ܩܨܪܐ ܗܕܝܪܐ. ܡܦܝܕܚ ܛܪܦܐ. ܘܟܠܢܫ ܡܣܬܘܐ ܠܡܬܐ ܕܗܘܐ ܥܡܪ. ܘܛܘܪ̈ܐ، ܘܛܘܪ̈ܐ ܘܢܚܠܐ ܐܬܦܪܓܝ. ܘܛܒܬܐ ܐܬܒܣܡ. ܘܡܬܝܐܘ ܕܠܘ، ܐܦܢ نفس ܕܐܟܝ ܠܐ ܐܡܪܚ ܕܐܠܘ، ܕܠܘ ܡܬܐ ܗܝ ܠܣܘܦܐ ܕܪܥܐ. ܩܠܐ ܕܐܙܠ ܠܕܠܬ، ܠܐ ܐܡܪܚ ܕܐܪܥܐ، ܕܪܥܐ. ܬܚܘܕ. ܘܢܕܐ، ܘܢܕܐ ܠܐ ܒܢܕܐ، ܘܢܕܐ ܥܠ ܥܠܡܐ ܟܠܗ ܢܪܚܦܢ. ܐܣܪܐ ܕܣܪ، ܠܐ ܐܡܪܚ ܕܐܣܪ، ܕܣܪ ܠܒܪܢܫܐ ܥܡ ܒܝܬܐ، ܐܣܪ ܠܗ ܬܘ ܥܡ ܡܬܐ. ܗܪܟܘ ܬܡܢ. ܥܘܗܕܢܐ ܕܪܦܬ ܠܗܘܢ، ܕܪܦܬ ܠܗܘܢ ܟܠܗ ܚܝܠܐ، ܠܒܐ، ܘܡܣܬܘܝܐ ܠܗܘܢ، ܐܦ ܟܠܗ ܚܝܠܐ، ܘܡܣܬܘܝܐ ܠܗܘܢ ܢܘܫܐ، ܘܡܬܢܝܚܐ ܒܗܘܢ، ܐܦ ܟܠܗ ܚܝܠܐ، ܘܡܬܢܝܚܐ ܒܗܘܢ ܡܚܫܒܬܐ. ܘܡܬܐ ܚܒܫܐ ܠܒܝܬܐ ܕܝܬܘ، ܠܐ ܐܡܪܚ ܕܝܬܘ، ܕܝܬܘ، ܡܢܬܐ ܡܢܗ، ܡܟܐ ܡܬܐ ܒܝܬܝ، ܗܐ ܗܘܠܗ ܒܛܠܬܐ، ܒܝܬܝ ܪܒܐ. ܐܝܟܢܐ ܕܒܝܬܐ ܡܬܘ، ܐܦ ܗܐ ܗܘܠܗ ܒܛܠܬܐ، ܡܬܘ ܙܥܘܪܬܐ. ܡܕܝܢ، ܐܝܟܢܐ ܕܚܝܐ ܘܐܢܫ. ܐܢܫ ܝܠܗ، ܐܠܦ ܠܐ ܩܪܚ ܠܗ، ܒܟܬܒܐ ܠܗ ܒܣ ܠܐ ܩܪܚ ܠܗ ܐܢܫ. ܠܡܪܚܡ ܠܒܝܬܗ ܘܠܝ ܩܪܬܗ، ܠܐ ܐܡܪܚ ܗܐ، ܘܠܝ ܩܪܬܗ ܕܘ ܣܪܬ ܚܝܠ، ܘܠܝ ܩܪܬܗ. ܗܟܢܐ ܙܕܩ ܕܢܪܚܡ ܠܡܬܢ ܠܡܬܗ ܘܠܐܘܡܬܗ، ܠܐ ܐܡܪܚ ܠܐܘܡܬܗ، ܕܢܪܚܡ ܠܡܬܗ ܘܠܐܘܡܬܗ. ܡܛܠ ܕܟܠ ܡܐ ܕܩܢܐ ܡܢ ܚܝ̈ܐ ܘܥܘܬܪܐ ܘܒܘܣܡܐ ܡܢ ܛܒܬܐ ܐܢܘܢ ܕܡܬܐ ܕܗܘܐ ܚܝܐ ܘܥܒܝܕ ܐܘܡܬܐ ܕܠܐ ܡܕܒܝܬܐ. ܕܝܡ ܡܢ ܗܪ ܐܟܠܐ ܚܙܚ ܐܢܝ ܡܬܐ ܡܐ ܡܢܕܝ ܝܠܗ. ܐܘܡܬܐ ܘܡܬܐ، ܐܡܪܝ ملة ܐܚܢܝ شعب ܘܐܬܪܐ. ܐܘܡܬܐ ܘܡܬܐ ܝܥܢܝ ܐܚܢܝ شعب ܘܐܬܪܐ، ܐܘ ܐܬܪܐ ܕܚܝܐ ܓܘ ܕܝܗ. ܐܟܠ ܡܪܐ ܟܠ ܐܢܫ ܪܚܡ ܠܒܝܬܐ ܕܗܘܐ ܐܬܝܠܕ، ܟܠ ܚܕ ܐܢܫܐ ܟܐ ܒܥܐ ܠܗܘ ܒܝܬܐ ܕܓܘܗ ܗܘܐ ܒܪܝܐ، ܕܓܘܗ ܗܘܐ ܒܪܝܐ، ܕܗܘܐ ܐܬܝܠܕ ܝܥܢܝ ܕܓܘܗ ܗܘܐ ܒܪܝܐ ܐܬܝܠܕ. ܘܨܒܐ ܕܠܘ ܒܝܬܐ ܗܘ ܓܢܬܐ ܢܗܘܐ ܕܘܪܕܐ ܘܪܝܚܢܐ ܡܙܕܗܝܐ ܘܦܐܪܐ ܘܒܢܐ ܡܫܪܬܚܐ. ܐܝ ܗܕܝ ܗܕܝ ܬܡܠܢ ܠܗ ܟܠܗ ܪܒܐ ܝܠܗ ܒܪܝܙܐ. ܘܨܒܐ ܕܠܘ ܒܝܬܐ ܗܘ ܓܢܬܐ ܢܗܘܐ. ܘܟܐ ܒܣܡܐ ܠܗ ܕܐܢ ܐܘ ܒܝܬܐ، ܕܐܢ ܐܘ ܒܝܬܐ، ܠܡܪܝ ܒܣܡܐ ܠܗ ܕܐܢ ܐܘ ܒܝܬܐ ܗܘ ܓܢܬܐ، ܓܘ ܕܝܗ ܗܘ ܓܢܬܐ، ܐܝ ܓܢܬܐ ܕܐܟܝ ܗܘܝܐ، ܗܘܐ ܠܗ ܢܗܘܐ، ܗܘܐ ܠܗ ܕܘܪܕܐ ܘܪܝܚܢܐ ܡܙܕܗܝܐ، ܝܥܢܝ ܗܘ ܓܘ ܕܝܗ ܘܪܕܐ ܘܪܝܚܢܐ ܗܘܝܡ ܒܠܗܝܐ. ܝܥܢܝ ܡܢ ܕܘܪܕܐ ܐܘ ܒܝܬܐ، ܡܢ ܕܘܪܕܐ ܘܪܝܚܢܐ ܗܘ ܒܠܗܝܐ. ܘܦܐܪܐ ܘܒܢܐ ܡܫܪܬܚܐ، ܦܐܪܐ ܛܥܘܢܝܬܐ ܘܒܢܐ، ܦܐܟܐ ܡܫܪܬ ܚܕ ܗܘܝܐ ܡܠܝܬܐ. ܝܥܢܝ، ܐܘ ܐܟ ܐܡܪܝ ܒܣܡܐ ܠܗ، ܐܝ ܒܣܡܐ ܠܗ ܕܐܢ ܐܘ ܒܝܬܐ ܗܘܐ ܠܗ حديقة، ܗܘ ܡܠܝܐ ܘܪܕ ܘܪܝܚܢ̈ܐ ܒܠܗܝܐ ܘܦܐܪ̈ܐ، ܛܥܘܢܝܬ̈ܐ ܘܒܢ̈ܐ ܘܦܐܟܐ ܗܘܐ ܡܠܝܐ. ܐܦܢ، ܗܠ ܡܪܐ ܐܦܢ، ܐܦ ܐܢ ܢܗܘܐ ܟܘܪܚܐ ܒܨܝܪܐ، ܗܘ ܩܨܪܐ ܗܕܝܪܐ. ܠܐ ܝܠܗ ܫܪܛ ܐܢ ܠܐ ܗܘ ܚܕ ܩܨܪܐ ܫܛܪܢܐ. ܗܠ ܡܪܐ ܐܦܢ ܢܗܘܐ ܟܘܪܚܐ ܒܨܝܪܐ، ܚܕ ܟܘܚ ܡܘܣܢܝܐ. ܚܕ ܟܘܚ ܡܘܣܢܝܐ، ܝܥܢܝ ܠܐ ܬܙܐ ܡܐܟ ܟܘܚܐ ܗܘ ܬܗܘܐ ܒܢܝܐ ܒܥܦܪܐ ܘܬܗܘܐ ܒܢܝܐ ܒܩܝܣܐ ܘܒܐܢܐ ܡܢܕܝܢ̈ܐ. ܗܘ ܩܨܪܐ ܗܕܝܪܐ، ܗܘ ܚܕ ܩܨܪܐ ܫܛܪܢܐ. ܟܠ ܚܕ ܛܓܢ ܕܝܗ، ܒܝܬ ܕܝܗ، ܩܨܪܐ 10 طابق ܗܘܐ، ܚܕ طابق ܗܘܐ، ولو ܒܬ 10 طابق ܠܐ ܗܪ ܬܠܬܐ طابق، ܫܡܝܬ ܒܣ 10 طابق، ܝܥܢܝ ܟܐ ܛܘܦܣܐ ܝܘܢ ܡܪܐ. ܗܘ ܕܗܘܐ ܠܗ ܚܕ ܕܗܘܐ ܡܢܬ، ܡܐ ܡܛܪܣ ܠܗ ܡܢܬ ܥܦܪܐ، ܗܘ ܒܢܝܐ ܠܗ، ܘܪܫ ܕܝܗ ܟܠܗ ܩܝܣܐ ܐܢܐ ܡܢܕܝܢ̈ܐ. ܟܠ ܚܕ ܒܥܐ ܠܒܝܬ ܕܝܗ. ܗܠ ܡܪܐ ܘܟܠܢܫ ܡܣܬܘܐ ܠܡܬܐ ܕܗܘ ܥܡܪ، ܟܠ ܚܕ ܐܢܫܐ ܝܗܘܐ ܡܘܚܢܝܐ ܠܐܝ ܡܬܐ ܕܓܘܗ ܕܝ ܚܝܐ، ܠܐܝ ܡܬܐ ܕܝ ܓܘܗ ܚܝܐ، ܠܐܝ ܐܬܪܐ ܕܝ ܓܘܗ ܚܝܐ. ܘܛܘܪ̈ܐ ܘܢܚܠ̈ܐ، ܝܥܢܝ ܛܘܪ̈ܐ، ܛܘܪ̈ܢܐ ܘܢܚܠ̈ܐ. ܢܚܠܐ ܐܚܢܝ ܐܡܪܚ ܠܗ ܪܘܠ، ܪܘܠ ܩܘܡ ܬܚܬܘ ܠܐ ܝܕܥܝܬܘܢ ܡܐ ܡܢܕܝ ܝܠܗ ܪܘܠ، مثلا ܡܐܟ ܣܕܐ ܕܝܗ ܒܨܠܝܐ ܡܢ ܕܝܗ، ܗܘ ܒܘܫ ܝܠܗ ܓܘܪܐ ܡܢ ܫܩܝܬܐ. ܫܩܝܬܐ ܕܐܟܝ، عفوا، ܡܐܟ ܐܢܐ ܡܝ̈ܐ مجاري ܕܝ ܨܠܝ ܡܢ ܕܡܝ̈ܐ، ܝܡܪܝ ܠܗ ܫܩܝܬܐ. ܘܐܝܬ ܠܗ ܚܙܝ ܥܝܢܬ̈ܐ ܐܢܐ ܡܝ̈ܐ ܕܝ ܨܠܝ ܡܢ ܕܗܢܐ، ܡܢ ܕܥܝܢܬ̈ܐ ܝܡܪܝ ܠܗ ܫܩܝܬܐ. ܒܣ ܐܘܐ ܕܝܘܚ ܡܪܐ ܠܗ ܢܚܠܐ ܪܘܠܐ، ܝܥܢܝ ܡܐܟ ܡܐ ܡܢܕܝ ܡܐܟ ܣܕܐ ܓܘܪܐ ܝܗܘܐ، ܡܝ̈ܐ ܕܝܗ ܪܒܐ ܝܗܘܐ. ܠܐ ܝܗܘܐ ܡܐܟ ܙܘܐ، ܒܣ ܡܐܟ ܣܕܐ. ܕܦܪܓܝ، ܐܟܐ ܘܢܚܠܐ، ܘܛܘܪ̈ܐ ܘܢܚܠܐ ܕܦܪܓܝ، ܚܙܝ ܡܦܪܣ ܚܙܝ، ܘܛܒܬܐ ܕܒܣܡ. ܛܒܬܐ ܝܥܢܝ ܒܚܝܪܐ ܐܚܢܝ، ܒܢܚܠܐ ܕܝܗ، ܘܛܘܪ̈ܐ ܘܢܚܠܐ، ܐܟܐ ܘܛܒܬܐ ܕܝܗ ܡܒܣܡ ܐܚܢܝ، ܕܗܝ ܡܬܐ ܕܝܗ ܚܝܐ ܓܘܗ، ܝܥܢܝ ܕܦܪܓܝ ܒܚܙܐ ܐܚܢܝ، ܘܒܛܒܬܐ ܕܝܗ ܡܒܣܡ ܐܚܢܝ. ܘܡܬܝܐ ܘܕܠܘ ܡܬܐ ܗܝ ܠܣܘܦܐ ܕܐܪܥܐ ܬܝܚܘܕ ܘܢܕܐ ܥܠ ܥܠܡܐ ܟܠܢ ܪܚܦܢ. ܡܬܝܐ، ܝܥܢܝ ܣܦܘܪܝ ܝܘܚ ܐܚܢܝ ܕܐܠܘ، ܕܐܢ ܐܝ ܡܬܐ ܗܘܝܐ ܠܡܪܙܐ ܬܚܘܬ ܐܪܥܐ، ܝܥܢܝ ܣܘܦܐ، ܝܥܢܝ ܠܡܪܙܢܐ ܕܐܪܥܐ، ܝܥܢܝ ܐܪܥܐ ܝܥܢܝ ܬܚܘܬ، ܝܥܢܝ ܬܝܚܘܕ، ܝܥܢܝ ܬܚܘܬ ܕܐܪܥܐ. ܐܟܐ ܐܢ ܐܝܐ ܡܬܐ ܗܘܝܐ ܠܡܪܙܢܐ ܬܚܘܬ ܕܐܪܥܐ، ܟܐ ܗܘܝܐ ܘܢܕܐ، ܝܥܢܝ علامة، ܒܝܕܟܐ، علم. علم، ܡܐܟ ܕܗܘ علم ܕܐܡܪܚ ܡܐܟ ܓܘ ܣܗܐ، ܐܝܓܗ ܗܘ ܠܐ ܝܠܗ علم. ܟܠ ܚܕ ܐܝܬܠܗ علم ܕܓܢ ܕܝܗ، ܟܠ ܚܕ ܐܝܬܠܗ ܒܝܕܟ ܕܓܢ ܕܝܗ. ܘܢܕܐ ܥܠ ܥܠܡܐ ܟܠܢ ܪܚܦܐ. ܘܢܕܐ ܕܝܗ، علم ܕܝܗ ܥܠ ܟܠ ܕܘܢܝܐ ܝܐ ܡܪܦܪܘܦܐ. ܪܚܦܢ ܝܥܢܝ ܡܪܦܪܘܦܐ. ܐܣܪܐ ܕܐܣܪ ܠܒܪܢܫܐ ܥܡ ܒܝܬܐ، ܗܘ ܐܣܘܪܐ، ܗܘ رابطة ܕܐܢܫܐ ܝܐܣܪ ܥܡ ܒܝܬܘܬܐ ܕܝܗ، ܥܡ عائلة ܕܝܗ، ܒܝܬܘܬܐ ܕܝܗ ܡܢܝ ܝܠܗ؟ ܒܒܐ ܘܝܡܐ ܘܐܚܘܢܐ ܘܚܬܘܬܐ ܘܣܒܐ ܘܣܒܬܐ، ܚܙܢ ܐܝܢܝ ܝܗܘܐ ܓܘ ܚܕ ܒܝܬܘܬܐ. ܘܐܡܪܐ ܐܝ رابطة، ܗܘ ܐܣܘܪܐ ܕܐܢܫܐ ܝܐܣܪ ܡܢ ܕܒܝܬܘܬܐ ܕܝܗ، ܐܣܪ ܠܗ ܬܘ ܥܡ ܡܬܐ، ܝܐܣܪ ܠܗ ܡܢܕܪܫ ܥܡ ܕܡܬܐ، ܥܡ ܕܐܬܪܐ ܕܝܗ. ܡܢܕܪܫ ܬܘ، ܝܥܢܝ ܡܢܕܪܫ ܥܡ ܕܡܬܐ ܕܝܗ. ܗܪ ܟܘ ܬܡܢ، ܐܟܐ ܘܬܡܐ، ܥܘܗܕܢ̈ܐ ܐܢ ܕܟܪܝܬܐ. ܥܘܗܕܢ̈ܐ ܝܥܢܝ ܕܟܪܝܬܐ. ܕܪܦܬ ܠܗܘܢ ܠܒܐ، ܕܡܓܘܓ ܠܗܘܢ ܠܒܐ. ܝܥܢܝ ܐܢ ܕܟܪܝܬܐ، ܕܡܓܘܓ ܠܗܘܢ ܠܒܐ. ܡܣܬܘܝܐ ܠܗܘܢ ܢܦܫܐ. ܘܝܣܦܪܐ ܠܗܘܢ ܓܢܐ، ܝܥܢܝ ܓܢܐ ܝܥܢܝ ܝܣܦܪܐ ܐܠܝܗܝ، ܐܠ ܐܢ ܕܟܪܝܬܐ. ܘܡܬܢܝܚܐ ܒܗܘܢ ܡܚܫܒܬܐ. ܘܗܢܐ ܝܦܝܫܐ ܡܢܝܚܬܐ ܡܚܫܒܬܐ ܕܝܢܝ، ܦܪܡܝܬܐ ܕܝܢܝ. ܝܥܢܝ ܦܪܡܝܬܐ ܝܗܘܝܐ، ܕܐܟܝ ܝܗܘܝܐ ܡܢܝܚܬܐ ܡܚܫܒܬܐ ܕܝܢ، ܦܪܡܝܬܐ ܕܝܢܝ. ܗܘܠ ܡܪܐ ܡܬܐ ܚܒܫܐ ܠܒܝܬܐ ܕܝܬܡ ܢܬܐ ܡܢܗ. ܐܡ ܡܬܐ ܝܚܒܫܐ ܠܗܘ ܒܝܬܐ ܕܝܠܗ جزء ܡܢܗ. جزء ܡܢ ܡܢ ܐܢܝ ܝܠܗ؟ ܕܝܠܗ ܚܕ قطعة ܡܢܗ ܕܝܗ. ܡܢܬܐ ܝܥܢܝ قطعة ܡܢ ܡܐ ܡܢܕܝ؟ ܡܢ ܕܗܘ ܐܬܪܐ. ܗܘܠ ܡܪܐ ܡܬܐ ܕܝܗ ܒܝܬܘ، ܗܘ ܒܝܬܐ، ܡܪܐ ܒܝܬܝ ܘܒܝܬܝܟ ܘܕܘܟ ܘܕܘܟ ܘܕܘܟ، ܪܒܐ ܒܬܘܢ̈ܐ، ܟܠܗ ܒܢܝ ܠܗ ܟܣ ܚܕܕܐ، ܒܢܝ ܒܬ̈ܐ، مثلا، ܓܘ ܕܐܢܐ ܗܢ ܡܕܝܢܬ̈ܐ، ܓܘ ܕܗܘܟ، ܓܘ ܐܪܒܝܠ، ܓܘ ܣܠܝܡܢܝܐ ܘܓܘ ܒܓܕܕ ܘܒܨܪܐ ܘܕܝܠܐ ܘܢܝܢܘܐ ܘܟܠܝܗܝ ܐܢܐ أشكال وأنواع ܕܐܢܫ̈ܐ ܕܓܘܗ، ܒܬܘܬ̈ܐ ܕܓܘܗ، ܟܠܝܗܝ ܒܩܪܝ ܠܗܝ ܡܬܐ. ܐܟܐ ܡܬܐ ܚܒܫܐ ܠܒܝܬܐ ܠܗܘ ܒܝܬܐ ܕܝܬܘ جزء ܡܢܗ ܕܝܗ، ܕܝܠܗ ܗܘ ܒܝܬܐ ܙܐ ܝܠܗ ܚܕ قطعة ܡܢ ܕܗܘ ܐܬܪܐ ܕܝܚܝܐ ܓܘܗ ܕܝܗ. ܡܟܐ ܡܬܐ ܒܝܬܝܐ ܪܒܐ. ܡܐܟ ܡܬܐ ܕܝܠܗ ܚܕ ܒܝܬܘܬܐ ܓܘܪܬܐ ܕܐܟܝ ܕܐܡܪܝ ܛܠܝܚ ܘܟܛܘܣܐ ܟܡܐ ܡܕܝܢܬ̈ܐ ܐܝܬܠܢ ܘܟܠ ܚܕ ܚܙܚ ܟܡܐ ܒܬܘܬ̈ܐ ܐܝܬ ܓܘܗ، ܟܡܐ عوائل ܐܝܬ ܓܘܗ ܕܝܗ. ܐܝܟܢܐ ܕܗܘܝܬܐ ܡܬܐ ܙܥܘܪܬܐ، ܕܐܟܝ ܕܝܠܗ ܒܝܬܐ ܚܕ ܡܬܐ ܙܥܘܪܬܐ. ܒܝܬܐ ܒܬ ܐܡܪܚ ܠܗ ܝܠܗ ܚܕ ܡܬܐ ܙܥܘܪܬܐ، ܛܡܐ ܣܒܒ ܝܠܗ ܚܕ ܒܝܬܐ، ܚܕ عائلة ܚܝܐ ܓܘ ܕܝܗ. ܡܕܝܢ ܡܢ ܐܕܝܐ، ܐܝܟܢܐ ܕܚܝܐ ܐܢܫܐ ܠܡܪܚܡ ܠܒܝܬܗ ܠܐܝܩܪܬܗ، ܕܐܟܝ ܕܐܢܫܐ ܚܝܐ ܩܐ ܡܚܒܬܐ ܕܒܝܬܐ ܕܝܗ ܡܝܩܪܗ، ܗܟܢܐ ܙܕܩ ܢܪܚܡ ܠܡܬܐ ܠܐܘܡܬܗ. ܗܕܟܐ واجب ܝܠܗ ܩܕ ܡܚܒ ܠܐܬܪܗ ܘܠܡܠܬ ܕܝܗ. ܗܕܟܐ واجب ܝܠܗ ܩܕ ܡܚܒ ܠܡܬܐ ܝܥܢܝ ܠܐܬܪܗ ܘܠܐܘܡܬܗ ܝܥܢܝ ܡܠܬ ܕܝܗ. ܩܡܘ؟ ܡܛܠ ܕܟܠ ܡܐ ܕܩܢܐ ܡܢ ܚܝ̈ܐ ܘܐܬܪܐ ܘܒܘܣܡܐ، ܣܒܒ ܟܠ ܡܢܕܝ ܕܐܢܫܐ ܩܢܐ ܠܗ ܡܢ ܚܝ̈ܐ ܘܐܬܪܐ ܘܕܘܠܬܐ ܘܒܣܝܡܘܬܐ ܕܐܝܐ ܡܬܐ، ܐܢܝ ܡܐ ܡܢܕܝ ܝܠܗ؟ ܡܢ ܛܒܬܐ ܐܢܘܢ ܕܡܬܐ ܕܗܘ ܚܝܐ. ܐܢܐ ܟܠܝܗܝ ܡܛܠ ܕܟܠ ܡܐ ܕܩܢܐ ܕܩܢܚ ܠܗ ܡܢ ܚܝ̈ܐ ܘܕܘܠܬܐ ܘܒܘܣܡܐ، ܝܠܗ ܡܢ ܛܒܬܐ ܕܐܝܐ ܡܬܐ ܕܝܘܚ ܐܚܢܝ ܚܝܝܐ ܓܘܗ، ܝܠܗ ܡܢ ܛܒܬܐ ܕܐܘܐ ܐܬܪܐ ܕܝܘܚ ܚܝܝܐ ܓܘܗ. مثلا، ܕܘܠܬܢ ܘܙܘܙܢ ܘܒܬܘܬܢ ܘܐܬܢܒܝܠܢ ܘܚܝܘܬܐ ܕܝܢ ܘܒܣܝܡܘܬܐ ܕܝܢ ܢܒܠܚ ܠܗ ܟܠܗ، ܡܢ ܡܐ ܡܢܕܝ ܝܘܚ ܢܒܘܠܐ؟ ܡܢ ܛܒܬܐ ܕܐܝܐ ܐܬܪܐ ܕܝܘܚ ܚܝܝܐ ܓܘܗ. ܐܟܐ، ܘܗܘܝܐ ܕܐܘܡܬܐ ܕܠܡܕ ܒܝܬܗ ܗܘܠ ܡܪܐ، ܘܒܝܬ ܡܠܬ ܕܐܠܗ ܟܐ ܬܒܥܢܝ، ܝܥܢܝ ܒܝܬ ܡܠܬ ܕܝܢܝ ܐܠܗ ܕܝܗ ܟܐ ܬܒܥܢܝ. ܡܕ ܒܝܬܗ ܝܥܢܝ ܟܠܢ ܡܬܒܥܢܝ ܐܠܗ ܕܝܗ. ܡܢ ܗܕܟ ܓܪܓ ܐܢܫܐ ܕܐܟܝ ܕܡܚܒ ܠܗ ܒܝܬܘܬܐ ܕܝܗ، ܗܕܟ ܡܚܒ ܠܗ ܡܬܐ ܕܝܗ. ܣܒܒ ܝܘܚ ܐܚܢܝ ܚܕ ܩܛܥܐ ܡܢܗ ܕܝܗ. ܐܝܐ ܩܪܝܐ ܠܢ ܐܝܬܠܗ ܚܕܟܡܐ ܕܘܪܫܐ. ܐܝܬܠܗ ܚܕܟܡܐ ܕܘܪܫܐ. ܚܙܢܝ ܡܨܢ ܦܠܛܚ ܠܗ ܐܢ ܕܝ ܦܪܩܐ ܥܕܢܐ. ܐܢ ܦܪܩ ܠܗ ܥܕܢܐ ܚܪܝܐ ܡܬܡܡܚ ܠܗ ܚܕ ܕܪܫܐ ܐܚܪܢܐ. ܐܢ ܠܐ ܦܪܩ ܠܗ ܥܕܢܐ ܙܐ ܚܪܝܐ. ܐܟܐ ܐܝܬܠܢ ܕܘܪܫܐ. ܐܘܐ ܕܘܪܫܐ ܚܪܝܐ ܕܐܟܝ ܕܚܫܒܢ ܬܡܡܚ ܐܢ ܕܝ ܦܪܩܐ ܥܕܢܐ. ܒܣ ܐܝ ܩܕܡܝܬܐ ܒܬ ܐܡܪܢ ܠܗ ܗܕܟܐ ܕܘܪܫܐ. ܐܟܐ ܕܘܪܫܐ ܡܪܐ ܡܢܝ ܫܡܐ ܕܡܬܟ؟ ܚܪܝܐ ܒܬ ܐܡܪܢ ܠܗ ܗܕܟܐ شفهيا ܕܝ ܒܬ ܐܡܪܢ ܠܗ ܡܢܝ ܫܡܐ ܕܡܬܢ؟ ܠܐ ܡܬܐ ܝܥܢܝ ܡܬܘܬܐ ܩܪܝܐ. ܡܬܘܬܐ ܚܕ ܒܬ ܐܡܪܝ ܙܟܘ، ܚܕ ܒܬ ܐܡܪܝ ܒܪܘܪ، ܚܕ ܒܬ ܐܡܪܝ ܣܪܣܢܓ، ܚܕ ܒܬ ܐܡܪܝ ܕܝܪܠܟ، ܚܕ ܒܬ ܐܡܪܝ ܠܝܕܢ، ܐܝܟܐ ܠܐ ܝܠܗ ܒܣ ܕܐܢܐ ܡܬܘܬܐ. ܡܬܐ ܝܥܢܝ ܐܬܪܐ. ܐܘ ܐܬܪܐ ܕܝܘܚ ܚܝܝܐ ܓܘ ܕܝܗ. ܡܢܝ ܫܡܐ ܕܡܬܟ؟ ܝܠܗ ܥܝܪܩ ܫܡܐ ܕܡܬܢܝ. ܡܘܢ ܐܢܝ ܐܬܪ̈ܘܬܐ ܕܫܟܝܚ̈ܐ؟ ܡܕܢܚܐ ܘܡܥܪܒܐ ܘܓܪܒܝܐ ܘܬܝܡܢܐ ܕܡܬܟ. ܡܕܢܚܐ، ܡܥܪܒܐ، ܓܪܒܝܐ، ܬܝܡܢܐ. ܐܟܐ ܡܕܢܚܐ ܬܡܠܚ ܐܝܪܢ ܝܠܗ. ܡܥܪܒܐ ܣܘܪܝܐ ܝܠܗ. ܓܪܒܝܐ ܬܘܪܟܝܐ ܝܠܗ. ܬܝܡܢܐ ܡܐ ܡܢܕܝ ܝܠܗ؟ ܒܬ ܐܬܝܐ ܚܙܢܝ ܐܘܪܕܢ ܝܠܗ ܐܝܟܐ ܝܠܗ، ܚܙܚ ܬܝܡܢܐ ܐܝܟܐ ܝܠܗ. ܐܢܐ ܝܠܗ. ܘܐܢܐ ܐܚܪܢܐ ܚܪܝܐ ܡܦܠܛܢ ܠܘܟܘܢ، ܕܝܗ ܦܪܩ ܠܗ ܥܕܢܐ، ܐܦܢ ܟܬܒܢ ܠܘܟܘܢ ܣܒܘܪ، ܘܐܢܐ ܐܚܪܢܐ ܙܐ ܡܦܠܛܢ ܠܘܟܘܢ. ܕܝܗ ܦܪܩ ܠܗ ܗܠ ܚܕ ܕܪܫܐ ܐܚܪܢܐ ܡܟܡܠܢ ܠܗ.